ተሐት ወካርጅ ለትትረከቦ ሓይሳም ወሓይሳት ዔፈትነ ሰላመትነ ትብጸሐኩም ዲብ እንፈቴ፣ እግል ለሰዓት ለለዳለ አክባር ትግረይት እንዴ ጸበጥኩ ማጽእኩም ህሌኮ። ከአክባር ለቀርብ እግልኩም ረመዳን መሐመድ ኑር ጠይብ አነ። ከዲብ አርእስ አክባር እግል ንትዐዴ። ባንከት ዐማር እት 20 ሰነት 1 ቢልዮን ናቅፋ ማል ከሰብ። መድረሰት ነርስ መንደፈረ ደረሰ አድሐረት። ውዛረት ርዝቅ በሐር ተእሂል ሀበት። ህንድ ወሩስያ እት ብዙሕ መጃላት እትፋቅ ወደያም። ካትብ ሕስር ካርጅየት አሜሪካ ዲብ አርበዕ ደውለት ዝያረት ሽቅል ወደ ሀላ። እተይ ስያሐት ቻይና ወሰከም። ባንከት ዐማር ወክሰት ረአስማል ኤረትርያ ምን ሰነት 1998 ሐድ 1 ቢልዮን ናቅፈ ሰልፈት እግል ዘባይን ክምሰል ሀበት መመቅረሓይ ሽቅለ ባንከት ዶክቶር ጎይቶም ወልደማርያም እግል ኤሪና ሐበራ። ለትትሀየብ ሰልፈት እግል መሻሬዕ ዐማር ሌጠ ክምሰልተ እንዴ ሐበረ ዶክቶር ጎይቶም፣ ሰልፈት ለትሰመሕ እግሎም መዋጥኒን እበ ቀደመዋ ድራሰት ክሰት ረአስማል ለበርናምጅ አማን ክምሰልቱ፣ ፈዓልየቱ ወበቃዐት እዳረቱ ክምሰል ተአከደ ክምሰል ልሰርገልመ ህይ ሸርሐ። ባንከት ዐማር ወክስአት ረአስማል ኤረትርያ ሐድ 700 ዘባይን ክምሰል በ እንዴ ሸርሐ ህይ፣ ለበዝሐው ምኖም ዲብ ፈድይ ዕዳዮም ትሩዳም ክምሰልቶም አፍሀማ። ዲብ ስናዐት ሐርስ ወስያሐት ለትፈረረው መዋጥኒን ለአግደ ዘባይን ናይለ ባንከት ክምሰልቶም እንዴ ሐበረ ዶክቶር ጎይቶም፣ ለእሉ ትሰለፈው ማል ዲበ ወጅቦ መዓል እግል ልውዐል እብ አንፋርላ ባንከት ጎማት ሰብ ምህነት ክምሰል ትገብእ እግሎም፣ ክምሰልሁመ ዲበ ወራታቶምመ መታብዐት ክምሰል ኢትትፈንተዮም አብርሀ። መቅርሓይ ሽቅል ባንከት ዐማር ወክሰት ረአስማል ኤረትርያ ዶክቶር ጎይቶም ወልደማርያም ዲብ ደንጎባ፣ ዘባይን ለእሉ ልትሰለፎ ማል ዲብ ወክዱ እግል ልብሎሱ ወምን ዕዳይ ወከሳረ እግል ልድሐኖ ጅህዶም እግል ለአተላሉ አትፋቀደ። መድረሰት ሴድየት ነርስ መንደፈረ እግል 12ይት ኢነተ እብ ፍዕል ወነዘር ሰነት ወስስ ዋርሕ ለአድረሰቶም 145 ደረሳይ ዮም 6 ኦክቶበር አድሐረት። ዲብ ዓደት ለመድሐራት ምዲር ለመድረሰት መምህር በረኸት ፍሳዬ ዲብ አስመዐያ ከሊመት፣ ደረሰ ምን መድረሰት ዋርሳይ ይካሎ ለመጽአው ክምሰልቶም እንዴ ሐበራ፣ እብ ደረጀት ሸሃደት ክምሰል ደሐረው፣ 85 ምእታይት ምኖም ህዬ አንሳት ክምሰልተን ህዬ ሻርሕ ሀላ። መምህር በረከት እንዴ አትላ፣ ደረሰ እብ ውዛረት ዓፍየት ለዳለ እግሎም በቃዐቶም ለአከደ እምተሓን እንዴ ነስአው ለተአተግንዕ ፍክሪት ክምሰል ረክበው እንዴ ሐበረ፣ ወቀት ሽቅል ሰኒ ተምነ እግሎም። እት ውዛረት ዓፍየት መስኡለት ውሕደት መዳርስ ሴድየት ነርስ ዲብ አቅሊም ሲስተር አልጋነሽ ተክልየ ጊዮርጊስ እብ ጀሀታ፣ ውዛረት ዓፍየት ፊሔ ተህይቡ ለህሌት ከደማት እብ ብዝሐ ወነውዕየት እግል ተአክድ፣ ዲብ ጠወሮት መቅደረት አዳም ወብንየት ተሕትየት ክሰት ረአስማል ትወዴ ክምሰል ጸንሐት እንዴ አፍሀመት፣ ዲብ ለትፈናተ መዳይን ክሱት ለሀለ መዳርስ ሴድየት ነርስ ህዬ፣ ክፈል ናዩ ክምሰልቱ እንዴ ሐበረት፣ ክል ሰነት ልትደሐሮ ለህለው መዋጥኒን ለዐለ መጋድዕ ዲብ አርትዖት ወዐቦት ከደማት ዓፍየት እት አከዶት ዶር ዐቢ ቀድሞ ክምሰል ሀለው ህዬ አብርሀት። ወኪለትለ ደሐረው እብ እንክራም ዓፍየት ሙጅተመዖም እግል ለአክዶ ለአበይኡ ገለድ እት ፍዕል እግል ልውዐል መዳላዮም አከደት። እት ውዛረት ዓፍየት ናይ ዶሉ ምዲር ፈርዕ ዐገል ስታት ወጠወሮት መቅደረት አዳም ዶክቶር ብርሃነ ደብሩ እግል ደሐረው ሸሃደት ሐቆ ለሀባ፣ እብ ደረጀት ወጠን ዲበ መጃል ዓፍየት ስጅልት ለህሌት ዐውቴ ፍገሪተ ዲበ መቅደረት አዳም ለገብእ ክሰት ረአስማል ክምሰልተ እንዴ ሐበረ፣ እሊ እግል ልትሐፈዝ ዲበ ትወቀለት ደረጀት እግል ልትወቀል ለደሐረው ህዬ ናይ ምህነት ዶሮም እግል ለዚድ አትፋነ። ሰነት 2003 ለተአሰሰት መድረሰት ሴድየት ነርስ መንደፈረ፣ አስክ እለ 1184 ደረሳይ እንዴ አድሐረት፣ ዲብ ሽቅል ክምሰል አትፈረረት ወሳይቅ ለመድረሰት ለሐብር። መድረሰት ሴድየት ነርስ ግንዳሕ ሰነት ወሰር እብ ፍዕል ወነዘር ለአድረሰቶም ሴድየት ነርስ፣ ዲብ ዮም 29 ሰብተምበር እብ ሸሃደት ክምሰል አድሐረት ለልትዘከር ቱ። እስብዳልየት መዓያ ማይ ዓይኒ ዲብ ደሐን እማት ወጀኒት ትሰርግሉ ለህሌት ወራታት ፍገሪት ትትረከብ ምኑ ክምሰል ህሌት መስኡለት ለእስብዳልየት ነርስ ረህዋ ኢሳቅ ሸርሐት። ዲብ እስብዳልየት ምን ብሩር ረዪም እግል ለመጽኦ እማት ሰዳይት እግል ቲዴ ዐመሲ ለጸንሐቱ መርከዝ እንዴ አዳሌት፣ ምን ወክድ ዲብ ወክድ አትፋዝዖት ሰበት ገብእ፣ ዲብ ሐልፈት ሰነት 41 ምእታይት ለዐለ ቅያስ መታብዐት ዐመሲ፣ ዲብ ዮም ዓመት ህዬ ዲብ 60 ምእታይት ክምሰል ትወቀለ። እተ ክምሰልሁመ ቅያስ ለዲብ እስብዳልየት ለልትፈረጀ እማት ምን 18 ምእታይት ዲብ 25 ምእታይት ክምሰል ዐበ አፍሀመት። ምን ወክድ እት ወክድ እበ ትትሀየብ ፍድኢት ቀትላይ ለዐለ ሕማማት ክምሰል ሰርተ እንዴ ሸርሐ መስኡል መታብዐት ዐቦት ዲብ እስብዳልየት መዓያ ሰይድ ሐዲሽ በርሄ ፍድኢት 95 ምእታይት ክምሰል በጽሐመ ህዬ ሐበረ። ምስል እሊ ለገይስ ዲብ እስብዳልየት ማያም ምዴርየት ማይ ዓይኒ ምን ክል መንጠቀት ለመጽኦ 140 ወካይል ዓፍየት ዲብ ዳፍዖት ወሳርየት ጥጋዕ ለረከዘ መሓደራት ክምሰል ተህየበ ወኪል ኤሪን ሐበረ። እስብዳልየት ማያም ማይ ዓይኒ ሰለስ ቁረፍ መስከብ ሐማይም፣ ክልኤ ቁረፍ ዐመሲ ለአጸንሐት እማት፣ ክልኤ ሐማይም ለአሰክቦ እተን ኦሮት መዕመል ወሰይደልየት ለብቶም 13 ቁረፍ ለትከምክም ዕያደት ተ። እት ምዴርየት ዐዲ ኳላ ስካን ደገጊት ማይ ላፎ፣ ዐዲ ጸጓር፣ ሰመሞ ወዐዲ አኮሎ እት ከረሮት መዳንን ለረከዛ ኬወ ሰርጉል ሀለው። ነፈር ፈርዕ መክተብ ርዝቅ በሐር አቅሊም ግብለት ሻብ ሲያስ ፍሳዬ እግል ኤሪና ለሀበ ሐብሬ፣ ሀደፍ ለሀበ መሻረከት ሸዐብ ዛይደት ዲብ ከዛናት ሰመሞ ሰርገል ለህሌት ኬወ፣ ዲብ ከዛን ለለትጨበል እግል ልትከረህ ወዓሳታት ለልትፋረድ አርድየት እግል ለትጥፋሕ ክምሰልቱመ ህዬ ሸርሐ። ዲብ መክተብ ሐርስ ምዴርየት ዐዲ ኳላ በዐል መቅደረት ሕፍዘት ማይ ወትርበት አሰይድ ሰመረ ገብረ መድህን እበ ጀህቱ፣ ለዲብ 5 ሄክታር ገብእ ለሀለ ሽቅል ካረሮት ደማነት ከዛን ሰመሞ ዲብ አከዶት ወሐናርድ ለሀለ ማይ እግል ልትረዘቅ ዶር ክምሰልቡመ ህዬ አፍሀመ። ሰነት 1996 ለትሸቀ ከዛን ሰመሞ ኦሮት ምን ዐባይ ከዛናት አቅሊም ግብለት እት ገብእ ዲብ ሐንቴሁ ለልትዐመር 7 ሄክታር ሀላ። ውዛረት ርዝቅ በሐር አተላላይ ናይላ መቅደረት አዳማ እግል ተአደቅብ ትወዲ ለጸንሐት ተእሂል ምን ስስ አቃሊም እግል ለመጽአው 24 አንፋር ናይ ዎሮት ወሬሕ ተእሂል ሀበት። ዲብ ዮም 3 ኦክቶበር ዲበ ገብአት ዓደት መድሐራት ወዚር ርዝቅ በሐር አሰይድ ተወልደ ቀላቲ ሸሃደት ሐቆ ለሀበዮም፣ ዲብ አስመዐ ክልመት ሀደፍ ወአህምየት ለተእሂል እንዴ ሸርሐ፣ ምስል ጀለቦት ዓሳ ለቡተ ዕላቀት ዲብ ሽቅሎም አሳሲ ሰበት ቱ፣ ተጃርብ መጀልበት ዓሳ ለለአሻርክ ወራታት እግል ልሰርግሎ አትፋቀደ። ጀዛይር ጀምሂሌ፣ ደህለክ ወዴሕል ለትከስስ እብ ሰብ መቅደረት ለገብአት ድራሰት፣ ምስል እዳረት አቅሊም ቅብለት በሐር ቀየሕ እንዴ ተዓወነው፣ ዲብ ፈዓልየት ለልትሰርገር በራምጅ እግል አፍገሮት ሰእየት ክምሰል ህሌት እንዴ ሐበረ ወዚር ተወልዴ፣ ለደርሰው እብ ፍንቲት ዲብ ድዋራት ከዘናት ለሀለ ሸዐብ መትነፋዕት እግል ልግቦ ሰዳይት እግል ሊደው ለተሐዝዮም ጠለባት እግል ልትመም እግሎም ክምሰልቱመ ህዬ ሐበረ። እት ውዛረት ርዝቅ በሐር ሙዲር ዓም ፈርዕ ዐማር ዓሰ አሰይድ ተወልደብርሃን ወልደሚካኤል ህዬ፣ ለተእሂል ፈዓል ሰበት ዐለ መክሰብ ክምሰልቡ እንዴ ሸርሐ፣ እብ ሽቅል እግል ልጠውሩ ትፋና። ወኪል አዳሕረዊ አርዛቅ በሐር ዲብ መንፈዐት ወጠን ወሸዐብ እግል ልውዐል ገብእ ለሀለ ጅህድ እግል ልትዐወት፣ እባ ከስቦ አምር መናበረት ምጅተመዖም እግል ለአስኑ ክምሰል ከድሞ ገለድ ባያም ህለው። እሊ ልታባኩም አክባር ቀወታት ሐቆለ መትዓደይት ወአክባር ካሪጅ ንምጸኩም ቱ ምስል ጽባሕ። ናርሕበኩም ድግማን። ማሌ 5 ኦክቶበር ዲብ መዲነት ኒው ደልሂ እትፋቅየት ዝቤ ሐድ 5 ቢልዮን ዶላር ለዐውሉ ሕገ ሚሳይል S-400 ለፈረመያ ሩስያ ወህንድ ብንየት መአሰሳት ጣቀት ነውየት እበ ከስስመ ክምሰል አተፋቀ ልሸረሕ ሀለ። በአሳስ ሰላም ርኢስ ቭላድሚር ፑቲን ወርኢስ ውዘራእ ህንድ ናንድራ ሞዲ ለፈረመው እትፋቅየት ሩስያ እግል ህንድ ስስ መአሰሳት ዐባይ ናይ ጣቀት ነውየት እግል ትብኔ እግላ ቱ። ለመሻሬዕ ዲብ ቀበት 20 ሰነት እግል ልትመም መሲት ክምሰል ሀለ እተ እትፋቅየት ሽርሕ ሀለ። እምበል እሊ ክልኤ ለደውለት ዲብ ብንየት ስከት ባቡር፣ ጠወሮት ብሑስ ወፍጥር ወብዕድ ለረከዘ እትፋቅያት ብዙሕ ክምሰል ፈረመየ ሸርሐ። ካትብ ሕስር ካርጅየት አሜሪካ ማይክ ፖምፒዮ ዲብ አርበዕ ደውለት ዝያረት እግል ሊዴ ዮም 6 ኦክቶበር ጃፓን አተ። ወዚር ፖምፒዮ ምስል ርኢስ ውዘራእ ሻንዞ አቤ ወብዕዳም ሰብ ሰልጠት ጃፓን እንዴ አምሐበራ፣ ዲብ ጠውሮት ናይ አምን ወዐስከርየት ዕላቀት እግል ልህደግ በራምጅ ሀለ እሉ። እንዴ አትላ ዲብ ቅብለት ኮርያ እግል ሊጊስ አምም ለሀለ ወዚር ፖምፒዮ፣ ዐመልየት ደመሮት ወራታት ነዊ ናይላ ዐድ እበ ከስስ ምስል ርኢስ ኪም ጆን ኡን እግል ልህደግ ወለዐመልየት ምን ቅሩብ እግል ልድለ ክምሰልቱመ ህዬ ትወደሐ። ካትብ ሕስር ካርጅየት አሜሪካ ማይክ ፖምፒዮ አስክ ቻይና ወግብለት ኮርያ እንዴ አተላላ ዲብ ጠወሮት እቅትሳድ ወዲፕሎማስየት እግል ልህደግ ቱ። ዲብ ፍንጌ አሜሪካ ወቻይና ክሉቅ ለሀላ ኢመፋሀመት ትጃረት ወዚር ፖምፒዮ ዲብ ቻይና እተ ወድየ ዝያረት ክምሰል አግደ አጄንደት እግል ልትረፈዕ መሲት ሀለ ዲቡ። ናይ ደንጎበ ከበር፣ ቻይና ክል ሰነት ዲብ አወለይት ሳምን ወርሕ ኦክቶበር ለገብእ ዒድ ወጠን፣ ዲብ አደቀቦ ሲያሐት ቀበት ዐድ ዶር ዐቢ ክምሰል ቀደማ ትሸርሐ። አሳስ ተቅሪር ውዛረት ሲያሐት ቻይና፣ ዲብ ቀበት አርበዕ አምዕል ናይ እለ ሳምን ሌጠ ዝያድ 500 ሚልዮን ነፈር ምን ወስክ ቻይና ክምሰል ሳፈረው፣ እሊ ህዬ ምስል ሐልፈት ሰነት ዲብ ልትርኤ እብ 8.8 ምእታይት ክምሰል ዐባ ተአመረ። ምን ሰፈርያት ሸዐብ መጃል ሲያሐት ቻይና እትለን ለሰመየ አምዔላት ሌጠ ዝያድ 6 ቢልዮን ዶላር እተይ ክምሰል ረክበት ሐበረት። ለእተይ ዲብ ሕድ ለሸብዕ ምዕሎታት ናይለ ሐልፈት ሰነት ምነ ትረከበ እብ 8 ምእታይትመ ህዬ ውሱክ ሀላ። እትሊ ሰነበት እሊ ሐረከት ሸዐብ ብዝሕት ክምሰል ተህሌ እንዴ ሸርሐው፣ ሀይአት ሲያሐት ቻይና ለእተይ እብ ዕጹፋት እግል ሊዚድ ክምሰል ቀድር ሕቡራም ሀለው። ክል ሰነት ለገብእ ዒድ ወጠን ቻይና ምን ዮም 1 አስክ 7 ኦክቶበር ልትጋየስ። ከሓይሳም ወሓይሳት ኤፍ ቴሌቪዝዮን ኤረትርያ፣ እግለ ሰዓት ለለዳለ አክባር ትግርይት ለታመል፣ ለምስለ ተለ በራምጃትነ ወቅት በኪት ተምነግልኩም።